ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘ، ܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ، ܘܡܫܪܚ ܐܕܝܘܡ ܒܘܬ ܦܣܘܩܐ ܬܪܝܢܝܐ، ܕܝܠܗ ܒܘܬ ܬܘܩܢܐ ܚܘܕܪܝܐ ܘܬܘܩܢܐ ܢܦܝܫܘܬܢܝܐ. ܓܘ ܕܐܗܐ ܦܣܘܩܐ ܒܫܩܠܚ ܫܘܪܝܐ ܬܘܩܢܐ ܚܘܕܪܝܐ، ܗܘ ܕܩܪܚ ܠܗ ܓܘ ܣܗܡܐ 2(1). ܒܐܡܪܐ ܝܠܗ ܓܘ ܕܐܗܐ ܣܗܡܐ، ܫܩܠܚ ܡܕܥܢܘܬܐ ܓܘܢܝܬܐ ܠܬܘܩܢܐ ܚܘܕܪܝܐ، ܒܐܡܪܐ ܠܢ، ܟܕ ܟܘܪ̈ܬܐ ܕܓܘܫܡܐ ܠܐ ܝܠܗܝ ܥܠ ܡܛܝܬܐ ܒܟܘܪܚܝܐ ܡܚܕܘܪܝܐ ܒܪܝܐ. ܠܐ ܝܠܗ ܟܠܝܗܝ ܡܛܝܐ ܒܟܘܪܚܝܐ ܒܪܝܐ، ܐܝܢܐ ܓܘܢܐܝܬ ܟܠܝܗܝ ܝܠܗ ܓܘܝܐ ܕܓܘܫܡܐ. ܠܗܕܐ ܦܠܚ ܬܘܩܢܐ ܚܘܕܪܝܐ ܐܝܟ ܫܒܝܠܐ ܕܡܘܒܠܢܘܬܐ ܒܝܢ ܕܐܢܝ ܟܘܪ̈ܬܐ، ܩܕ ܡܨܐ ܕܡܫܢܐ ܕܡܐ ܘܠܡܦܐ ܐܠܝܗܝ. ܦܗܕܟܐ، ܐܢ ܐܬܚ ܫܩܠܚ ܬܘܩܢܐ ܚܘܕܪܝܐ، ܒܚܙܚ ܠܗ ܡܬܘܪܣܐ ܡܢ ܬܪܝ ܬܘܩܢ̈ܐ، ܟܠ ܬܘܩܢܐ ܐܝܬܠܗ ܣܗܡܐ ܕܝܠܢܝܐ ܒܓܢܗ. ܐܝܟ ܕܡܫܪܚ ܫܩܠܚ ܬܘܩܢܐ ܡܢܝܐ ܠܒܝܐ، ܕܝܠܗ ܕܚܒܫ ܥܠ ܕܡܐ ܘܠܒܐ ܘܡܢ̈ܐ ܕܡܝ̈ܐ. ܐܢܝ ܡܢ̈ܐ ܕܡܝ̈ܐ ܒܝܕܥܚ ܠܗܝ، ܝܠܗܝ ܫܘܪܝܐ ܡܢ ܫܪܝܢ̈ܐ ܐܢܝ ܕܦܠܛܝ ܡܢ ܠܒܐ، ܚܪܬܐ ܦܝܫܝ ܙܥܘܪ̈ܐ ܗܠ ܕܡܛܚ ܠܡܣܬܘܢܝܬܐ، ܡܣܬܘܢܝܬܐ ܒܟܦܫܝ ܘܦܝܫܝ ܘܪ̈ܝܕܐ، ܘܒܕܥܪܚ ܚܕܐ ܓܗܐ ܐܚܪܬܐ ܠܠܒܐ. ܐܗܐ ܒܘܬ ܬܘܩܢܐ ܡܢܝܐ ܠܒܝܐ. ܐܝܢܐ ܬܘܩܢܐ ܡܢܝܐ ܠܡܦܝܐ، ܝܠܗ ܡܬܘܪܣܐ ܡܢ ܠܡܦܐ ܘܩܛܪ̈ܐ ܠܡܦܝ̈ܐ ܘܡܢ̈ܐ ܠܡܦܝ̈ܐ. طبعا ܐܟܐ ܚܙܝ ܓܘ ܐܣܟܝܡܐ ܐܟܐ ܥܒܝܕܢ ܚܕ ܚܙܘܐ ܝܢ ܚܕ ܪܘܫܡܐ ܦܪܝܫܐ ܒܘܬ ܬܘܩܢܐ ܡܢܝܐ ܠܡܦܝܐ، ܡܢ ܓܘܢ̈ܐ ܘܡܢ ܨܘܒ̈ܐ. ܐܟܐ ܨܘܒܐ، ܚܙܝܐ ܕܥܒܝܕܢ ܐܟܐ ܓܪܐ ܨܘܒܐ ܕܬܘܩܢܐ ܡܢܝܐ ܠܒܝܐ، ܘܬܘܩܢܐ ܡܢܝܐ ܠܒܝܐ ܝܠܗ ܐܟܐ ܕܘܪܬܐ. بمعنى، ܕܡܐ ܝܦܬܠ ܡܢ ܠܒܐ، ܐܙܠ ܥܒܪ ܡܢ̈ܐ ܕܡܝ̈ܐ ܫܪܝܢ̈ܐ، ܒܐܙܠ ܠܓܘܫܡܐ ܦܐܫ ܡܣܬܘܢܝܬܐ ܘܚܪܬܐ ܦܐܫ ܘܪܝܕܐ، ܘܒܕܥܪܚ ܚܕܐ ܓܗܐ ܐܚܪܬܐ ܠܠܒܐ ܘܚܪܬܐ ܡܢ ܕܗܘ ܚܕܐ ܓܗܐ ܐܚܪܬܐ ܒܬܢܝܐ ܐܗܐ ܕܘܪܬܐ، ܝܥܢܝ ܐܝܟ ܦܬܠܬܐ ܝܗܘܐ. ܐܝܢܐ ܬܘܩܢܐ ܡܢܝܐ ܠܡܦܝܐ ܝܠܗ ܒܠܚܘܕ ܒܚܕ ܨܘܒܐ، ܝܥܢܝ ܡܢ ܓܘܫܡܐ ܒܐܙܠ ܡܛܐ ܠܬܘܩܢܐ ܡܢܝܐ ܠܒܝܐ، ܝܥܢܝ ܡܟܦܫ ܠܡܦܐ ܡܢ ܙܩܘܪܐ ܕܓܘܫܡܐ ܘܡܢܒܠ ܠܗ ܨܘܒܐ ܕܠܒܐ. ܠܗܕܐ ܥܒܝܕܢ ܒܕܘܡܝܐ ܕܐܗܐ ܨܘܒܐ ܕܐܙܠ ܨܘܒ ܬܘܩܢܐ ܡܢܝܐ ܠܒܝܐ. وطبعا ܓܘܢܐ ܕܠܡܦܐ ܠܐ ܝܠܗ ܐܝܟ ܓܘܢܐ ܕܕܡܐ، ܐܦܢ ܕܝܠܗ ܬܪܬܢܝ ܫܟܠ̈ܐ، ܒܣ ܐܝܢܐ ܟܠ ܚܕ ܚܒܝܫܬܐ ܦܪܝܫܐ ܝܠܗ ܚܕ ܡܢ ܕܗܘ ܐܚܪܢܐ. ܦܠܚ ܬܘܩܢܐ ܚܘܕܪܝܐ ܐܝܟ ܕܐܡܝܪܢ ܐܝܟ ܫܒܝܠܐ ܕܡܘܒܠܢܘܬܐ ܒܝܢ ܟܘܪ̈ܬܐ ܕܓܘܫܡܐ. ܝܠܗ ܐܝܟ وسيلة تواصل ܒܝܢ ܟܘܪ̈ܬܐ ܕܓܘܫܡܐ، ܕܡܘܒܠ ܗܘܠܐ ܬܘܪܣܝܝܐ ܘܗܘܪܡܘܢ̈ܐ ܘܗܘܦܐ ܐܠܝܗܝ، ܘܡܪܦܐ ܡܢܝܗܝ ܙܝܘܕܐ ܕܬܪܣܝ ܓܘ ܕܟܘܪ̈ܬܐ. ܗܪ ܗܕܟ ܒܐܡܪܐ ܠܢ ܢܛܪ ܥܠ ܣܘܬܬܐ ܕܕܪܓܐ ܕܚܡܝܡܘܬܐ ܓܘ ܓܘܫܡܐ. ܫܒܩ ܠܗ ܗܘܝܐ ܣܬܬܐ ܕܪܓܐ ܕܚܡܝܡܘܬܐ ܐܝܟ ܕܝܕܥܚ ܝܠܗ 37 ܕܪ̈ܓܐ ܣܝܠܝܙܝܐ. ܝܫܘܬܦ ܕܡܐ ܓܘ ܣܬܬܐ ܕܐܗܐ ܕܪܓܐ، ܟܕ ܡܨܐ ܕܡܫܢܐ ܚܡܝܡܘܬܐ ܡܢ ܗܕܡ̈ܐ ܟܫܝܪ̈ܐ ܐܢܝ ܕܝܠܗ ܓܘ ܓܙܥܐ ܕܓܘܫܡܐ، ܡܢ ܣܬܘܡܟܐ ܘܗܕܡ̈ܐ ܐܚܪ̈ܢܐ ܕܝܠܗ ܓܘܗ، ܡܫܢܐ ܠܗ ܚܡܝܡܘܬܐ ܕܝܠܗ ܬܪܣܐ ܬܡܐ ܠܨܘܒܐ ܕܓܒܢ̈ܐ ܕܓܘܫܡܐ ܡܢ ܐܝܕܬ̈ܐ ܘܫܩ̈ܐ ܘܓܒܢ̈ܐ ܐܚܪ̈ܢܐ. ܦܗܕܟܐ ܡܨܐ ܕܡܫܘܬܦ ܓܘ ܦܪܣܬܐ ܝܢ ܣܘܬܬܐ ܕܕܪܓܐ ܕܚܡܝܡܘܬܐ ܓܘ ܓܘܫܡܐ ܓܘܢܐܝܬ. ܐܬܚ ܠܗܕܡܐ ܩܕܡܝܐ ܕܐܬܚ ܫܩܠܚ ܠܗ ܓܘ ܬܘܩܢܐ ܡܢܝܐ ܠܒܝܐ. ܚܪܬܐ ܒܐܬܚ ܫܩܠܚ ܬܘܩܢܐ ܡܢܝܐ ܠܡܦܝܐ. ܐܕܝܐ ܝܠܗ ܡܠܘܐܢ ܒܘܬ ܬܘܩܢܐ ܡܢܝܐ ܠܒܝܐ. ܒܐܡܪܚ ܠܒܐ. ܠܒܐ ܝܠܗ ܗܕܡܐ ܥܩܒܪܬܢܝܐ. ܗܕܡܐ بمعنى، ܐܝܟ ܕܚܫܩܝ ܠܗ ܓܘ ܛܘܟܣܐ ܐܡܝܪܚ ܗܕܡܐ ܡܬܘܪܣܐ ܝܠܗ ܡܢ ܙܩܘܪ̈ܐ ܡܫܚܠܦ̈ܐ. ܐܝܟ ܕܝܠܗ ܥܩܒܪܬܢܝܐ، ܓܝܕܝܐ، ܩܪܡܝܐ ܘܚܘܫܢܐ. ܐܢܝ ܙܩܘܪ̈ܐ ܡܬܪܣܝ ܠܗܕܡܐ. إذن ܠܒܐ ܝܠܗ ܗܕܡܐ ܥܩܒܪܬܢܝܐ، ܩܢܛܪܘܢܝܐ ܓܘ ܬܘܩܢܐ ܡܢܝܐ ܠܒܝܐ، ܗܘ ܝܠܗ المركزي ܓܘ ܕܐܘܐ ܬܘܩܢܐ. ܗܪ ܗܕܟ ܒܚܒܫ ܥܠܡܢ̈ܐ ܕܡܝ̈ܐ ܘܗܪ ܗܕܟ ܕܡܐ. ܡܛܐ ܥܓܪܐ ܕܟܦܐ ܕܐܝܕܐ ܩܘܪܒܐܝܬ، ܐܝܟ ܕܒܩܬܐ ܐܝܕܘܟ، ܗܕܟܐ ܒܗܘܐ ܥܓܪܐ ܕܟܦܐ ܕܐܝܕܐ. ܙܥܦ ܠܒܐ ܕܡܐ ܒܬܪ ܫܒܟܐ ܡܢ ܡܐܢ̈ܐ ܕܡܝ̈ܐ، ܡܢ ܫܘܦܗ ܓܘ ܚܠܝܠܘܬܐ ܨܕܪܝܬܐ، ܐܝܟ ܕܝܘܚ ܫܩܝܠܐ ܓܘ ܚܠܝܠܘܬܐ ܕܓܘܫܡܐ ܐܡܝܪ ܗܘܐ ܠܢ، ܚܠܝܠܘܬܐ ܨܕܪܝܬܐ، ܐܝ ܕܚܒܫܐ ܥܠ ܠܒܐ ܘܪܐܬܐ ܘܝܫܬܐ. ܦܐ ܫܘܦܐ ܕܠܒܐ ܝܠܗ ܓܘ ܚܠܝܠܘܬܐ ܨܕܪܝܬܐ، ܘܦܪܝܫܐܝܬ ܒܬܪ ܓܪܡܐ ܕܨܕܪܐ ܒܝܢ ܬܪܝ ܪܐܬܐ، ܝܥܢܝ ܢܦܠ ܓܘ ܦܠܓܐ ܕܨܕܪܐ ܕܒܪܢܫܐ، ܬܡܐ ܕܐܝܬ ܓܪܡܐ ܕܨܕܪܐ، ܘܒܪܢܫܐ ܠܐ ܡܨܐ ܕܪܥܫ ܒܡܚܝܬܐ، ܣܒܒ ܓܪܡܐ ܝܠܗ ܬܡܐ، ܐܠܐ ܓܢܐ ܕܠܓܒܐ ܣܡܠܝܐ، ܬܡܐ ܕܗܘܐ ܓܢܝܐ ܚܕܟܡܐ ܠܗܘ ܓܒܐ، ܒܗܝ ܥܕܢܐ ܡܨܐ ܕܪܥܫܬ ܒܡܚܝܬܐ، ܣܒܒ ܬܡܐ ܒܘܫ ܐܝܬ ܥܩܒܪܝܬܐ ܕܡܡܛܝ ܢܘܕܠܐ ܕܡܚܝܬܐ ܕܠܒܐ ܠܫܛܚܐ ܕܓܠܕܐ ܕܨܕܪܐ. ܐܝܢܐ ܓܘ ܦܠܓܐ ܕܨܕܪܐ ܬܡܐ ܠܐ ܡܨܐ ܕܪܥܫܬ ܒܡܚܝܬܐ ܕܠܒܐ، ܣܒܒ ܐܝܬ ܬܡܐ ܓܪܡܐ ܕܨܕܪܐ ܗܘ ܕܝܠܗ ܢܦܠܐ ܥܠ ܠܒܐ ܕܢܛܪ ܡܢ ܢܚܝܢ̈ܐ، ܒܘܫ ܡܢ ܡܐ ܕܢܛܪܝ ܠܗ ܐܠܥܐ ܘܟܘܣܟܣܐ ܝܢ ܨܝܬܐ ܟܘܣܟܣܝܐ ܕܝܠܗ ܐܣܝܪܐ ܒܝܗ. ܒܐܡܪܐ ܝܠܗ ܠܒܐ ܗܘ ܟܪܝܟܐ ܒܚܕ ܚܠܒܐ ܡܙܕܘܓܢܐ ܚܝܠܢܐ، ܕܡܐ ܠܟܝܣܐ ܩܪܝܐ ܒܬܡܘܪ. ܐܘܐ ܚܠܒܐ ܐܝܟ ܕܝܘܚ ܒܐܡܪܐ ܕܝܠܗ ܟܪܝܟܐ، ܒܡܥܢܝܐ ܝܠܗ ܙܩܘܪܐ ܩܪܡܝܐ، ܗܘ ܕܝܘܚ ܐܡܝܪܐ ܕܟܪܟ ܒܟܠܗ ܫܛܚܐ ܕܓܘܫܡܐ ܓܘܝܐ ܘܒܪܝܐ. فإذن ܐܘܐ ܚܠܒܐ ܕܬܡܘܪ ܝܠܗ ܡܢ ܙܩܘܪܐ ܩܪܡܝܐ، ܕܟܪܟ ܠܗ ܠܒܐ، ܘܐܝܟ ܕܝܕܥܚ ܙܩܘܪܐ ܩܪܡܝܐ ܒܩܐܡ ܒܢܛܪܬܐ ܕܠܒܐ ܘܚܡܝܬܐ، ܘܗܪ ܗܕܟ ܡܪܦܐ ܫܟܠܐ ܡܒܨܪ ܡܢ ܚܝܟܬܐ ܒܥܕܢܐ ܕܟܡܫܬܐ ܕܠܒܐ. ܫܒܘܩ ܡܢ ܢܛܪܬܐ، ܐܘܦ ܗܪ ܡܨܐ ܕܡܦܪܐ ܠܫܟܠܐ، ܐܗܐ ܬܡܘܪ، ܩܕ ܡܒܨܪ ܚܝܟܬܐ ܒܥܕܢܐ ܕܟܡܫܬܐ ܕܠܒܐ، ܝܥܢܝ ܓܘ ܚܠܝܠܘܬܐ ܨܕܪܝܬܐ ܬܡܐ ܕܡܚܐ ܠܒܐ، ܠܐ ܚܝܟ ܥܡ ܪܐܬܐ ܘܚܒܝܫܬܐ ܐܚܪܢܐ ܕܐܝܬܢ ܓܘ ܚܠܝܠܘܬܐ ܨܕܪܝܬܐ. ܐܗܐ ܠܦܘܬ ܝܢ ܪܘܟܒܐ ܝܢ ܫܛܚܐ ܒܪܝܐ ܕܠܒܐ. ܐܝܢܐ ܐܢ ܐܬܚ ܚܙܚ ܪܘܟܒܐ ܓܘܝܐ ܕܠܒܐ ܕܐܟܝ ܝܠܗ، ܒܐܡܪܐ ܠܢ ܟܐ ܠܒܐ ܐܬܚ ܚܙܚ ܠܗ ܓܘܢܐܝܬ ܒܘܬ ܕܐܗܐ ܕܡܝܐ ܗܘܐ، ܒܐܡܪܐ ܠܢ ܠܒܐ ܡܨܚ ܦܪܫܚ ܠܗ ܠܬܪܝ ܓܒܢ̈ܐ ܒܝܕ ܐܝܬܘܬܐ ܕܐܗܐ ܦܪܘܫܐ ܠܒܝܐ. ܦܪܫ ܠܗ ܠܒܐ ܠܬܪܝ ܓܒܐ، ܓܒܐ ܝܡܝܢܝܐ ܘܓܒܐ ܣܡܠܝܐ، ܐܝܟ ܕܡܚܙܘܝܐ ܠܢ. ܓܒܐ ܝܡܝܢܝܐ ܘܣܡܠܝܐ، ܐܗܐ ܒܝܕ ܦܪܘܫܐ ܠܒܝܐ ܦܐܫ ܦܪܝܫܐ. ܘܠܐ ܒܣ ܗܕܟ ܡܨܚ ܦܪܫܚ ܠܒܐ، ܗܪ ܗܕܟ ܟܠ ܓܒܐ ܝܡܝܢܝܐ ܝܢ ܣܡܠܝܐ ܡܨܚ ܦܠܓܚ ܠܗ ܠܬܪܝ ܩܘܦ̈ܐ. ܩܘܦܐ ܥܠܝܐ ܘܩܘܦܐ ܬܚܬܝܐ ܝܡܝܢܝܐ، ܘܩܘܦܐ ܥܠܝܐ ܘܩܘܦܐ ܬܚܬܝܐ ܣܡܠܝܐ. ܩܘܦܐ ܥܠܝܐ ܒܩܪܚ ܠܗ ܒܫܡܐ ܕܐܕܢܘܢܐ. ܗܕܝܐ ܐܗܐ ܐܕܢܘܢܐ ܩܪܝܚ ܠܗ ܒܫܡܐ ܕܐܕܢܘܢܐ ܝܡܝܢܝܐ، لأنه ܝܠܗ ܓܘ ܓܒܐ ܝܡܝܢܝܐ، ܐܟܐ ܒܗܘܐ ܐܕܢܘܢܐ ܣܡܠܝܐ ܟܕ ܝܠܗ ܓܘ ܩܘܦܐ ܥܠܝܐ ܘܓܘ ܓܒܐ ܣܡܠܝܐ. ܐܝܢܐ ܩܘܦܐ ܬܚܬܝܐ ܒܩܪܚ ܠܗ ܬܪܬܢܝ ܟܪܣܘܢܐ. ܐܝܡܢ ܕܗܘܐ ܓܘ ܓܒܐ ܝܡܝܢܝܐ ܒܩܪܚ ܠܗ ܟܪܣܘܢܐ ܝܡܝܢܝܐ، ܐܝܡܢ ܕܗܘܐ ܓܘ ܓܒܐ ܣܡܠܝܐ ܩܪܚ ܠܗ ܟܪܣܘܢܐ ܣܡܠܝܐ. ܐܗܐ ܡܢ ܡܢܘ̈ܬܐ ܓܘܢܝ̈ܐ ܝܢ ܓܘܝ̈ܐ ܕܠܒܐ. ܦܕܝܠܢ ܐܢܝ ܬܪܝ ܣܗܡܐ ܥܠܝܐ ܩܪܚ ܠܗ ܝܢ ܩܘܦܐ ܥܠܝܐ ܒܩܪܚ ܠܗ ܒܐܕܢܘܢܐ، ܘܐܢܝ ܬܚܬܝܐ ܒܩܪܚ ܠܗ ܟܪܣܘܢܐ، ܘܟܠ ܚܕ ܠܓܒܗ ܒܝܕ ܐܟܠܗ، ܡܝܕܥ ܐܟܠܗ ܐܢ ܗܘܐ ܟܪܣܘܢܐ ܝܡܝܢܝܐ ܝܢ ܣܡܠܝܐ ܝܢ ܐܕܢܘܢܐ ܝܡܝܢܝܐ ܣܡܠܝܐ. ܫܒܘܩ ܡܢ ܐܗܐ ܒܚܙܚ ܓܘ ܠܒܐ ܐܝܬܘܬܐ ܕܚܕܟܡܐ ܕܥܦܝܬ̈ܐ ܕܦܬܚܝ ܒܚܕ ܨܘܒܐ ܒܠܚܘܕ. ܐܢܝ ܩܪܚ ܠܗ ܒܫܡܐ ܕܨܡܡ̈ܐ. ܐܢܝ ܕܥܦܝܬ̈ܐ ܚܙܝܐ ܝܬܝ، ܐܝܟ ܚܕܟܡܐ ܕܥܦܝܬ̈ܐ ܡܨܚ ܡܕܡܚ ܠܗ ܠܐܝܕܬ̈ܐ، ܦܬܝܚܐ ܝܠܗ ܓܒܐ ܓܘܝܐ، ܠܐ ܠܬܚܬ ܠܒܐ. ܐܢܝ ܨܡܡ̈ܐ ܡܐ ܥܒܕܝ ܟܐ ܦܘܠܚܢܐ؟ ܐܝܡܢ ܕܫܡܥܚ ܨܡܡ̈ܐ، ܐܝܬ ܚܒܝ ܙܘܥܐ ܕܪܚܫܬܐ ܕܕܡܐ ܒܚܕ ܨܘܒܐ ܒܠܚܘܕ. ܕܐܟܝ ܒܚܕ ܨܘܒܐ؟ ܐܝܡܢ ܐܕܢܘܢܐ ܡܠܐ ܕܡܐ، ܐܢܝ ܨܡܡ̈ܐ ܦܬܚܝ ܠܗ ܠܬܚܬ، ܘܒܣ ܒܘܬ ܕܗܘ ܨܘܒܐ ܦܬܚܝ، ܩܕ ܡܨܠܝ ܫܒܩܝ ܕܨܠ ܕܡܐ ܠܟܪܣܘܢܐ. ܐܝܢܐ ܐܝܡܢ ܕܟܡܫ ܟܪܣܘܢܐ، ܐܢܝ ܨܡܡ̈ܐ ܒܕܘܪܝ ܩܕ ܠܐ ܕܥܪ ܕܡܐ ܡܢ ܟܪܣܘܢܐ ܠܐܕܢܘܢܐ. ܗܕܟܐ ܝܠܗ ܦܘܠܚܢܐ ܕܨܡܡ̈ܐ ܟܕ ܡܬܘܚܒ ܠܗܝ ܙܘܥܐ ܕܪܚܫܬܐ ܕܕܡܐ ܒܚܕ ܨܘܒܐ ܕܝܠܗ ܒܕܐܗܐ ܨܘܒܐ ܒܠܚܘܕ، ܘܠܐ ܕܥܪ ܒܨܘܒܐ ܗܦܟܝܐ ܝܢ ܡܢ ܟܪܣܘܢܐ ܠܐܕܢܘܢܐ. ܐܗܐ ܝܠܗ ܦܘܠܚܢܐ ܕܨܡܡ̈ܐ. ܐܕܝܐ ܚܙܝܐ ܝܬ ܐܟܐ ܐܝܬܠܢ ܡܢܝܢܐ ܡܢ ܨܡܡ̈ܐ ܓܘ ܠܒܐ. ܐܗܐ ܨܡܡܐ ܩܪܝܐ ܝܘܚ ܠܗ ܬܠܝܬܝܐ ܕܨܘܦ̈ܐ. ܐܝܟ ܕܡܚܙܘܝܐ ܝܠܗ ܓܘ ܪܘܫܡܐ، ܐܟܐ ܬܪܝ ܨܘܦ̈ܐ، ܝܥܢܝ ܬܪܝ ܕܥܒܝܬ̈ܐ ܝܠܗܝ، ܡܙܝܕܐ ܕܐܬܝ ܡܢܝܗܝ ܓܘ ܓܒܐ ܝܡܝܢܝܐ ܚܕ ܨܘܦܐ ܐܚܪܢܐ، ܩܕ ܦܐܫ ܒܫܡܐ ܕܨܡܡܐ ܬܠܝܬܝܐ ܕܨܘܦ̈ܐ. ܐܝܬܠܢ ܪܘܫܡܐ، ܚܪܬܐ ܒܚܙܝܬ ܐܢܝ ܬܠܬܐ ܨܘܦ̈ܐ ܕܐܟܝ ܗܘܝ، ܘܠܗܕܐ ܦܝܫܝ ܩܪܝܐ ܒܫܡܐ ܕܨܡܡܐ ܬܠܝܬܝܐ ܕܨܘܦ̈ܐ. ܐܝܢܐ ܒܪܩܘܒܠ ܕܝܗ ܓܘ ܫܘܦܐ ما بين ܐܕܢܘܢܐ ܠܟܪܣܘܢܐ، ܓܘ ܓܒܐ ܣܡܠܝܐ، ܐܝܬܠܢ ܨܡܡܐ ܬܪܝܢܝܐ ܕܨܘܦ̈ܐ. ܐܟܐ ܚܙܝܬ ܬܪܝ ܨܘܦ̈ܐ ܕܘܙ ܝܠܗܝ، ܐܝܢܐ ܐܟܐ ܝܠܗ ܬܠܝܬܝܐ، ܡܨܬ ܡܙܝܕܬ ܚܕ ܨܘܦܐ ܐܚܪܢܐ ܡܢ ܕܐܢܝ ܬܪܝ ܕܥܒܝܬ̈ܐ، ܩܕ ܦܐܫ ܒܫܡܐ ܕܬܠܝܬܝܐ ܕܨܘܦ̈ܐ. ܦܐܗܐ ܨܡܡܐ ܬܪܝܢܝܐ ܕܨܘܦ̈ܐ ܕܝܠܗ ما بين ܕܐܕܢܘܢܐ ܘܟܪܣܘܢܐ ܣܡܠܝܐ، ܐܝܢܐ ܬܠܝܬܝܐ ܐܡܪܚ ܠܗ ܝܠܗ ܒܝܢ ܐܕܢܘܢܐ ܘܟܪܣܘܢܐ ܝܡܝܢܝܐ. ܫܒܘܩ ܡܢ ܕܐܢܝ ܨܡܡ̈ܐ ܬܪܝܢܝܐ ܘܬܠܝܬܝܐ ܕܨܘܦ̈ܐ ܐܝܬܠܢ ܬܪܝ ܨܡܡ̈ܐ ܐܚܪ̈ܢܐ ܩܪܚ ܠܗ ܒܫܡܐ ܕܨܡܡ̈ܐ ܣܗܪܝܐ. ܐܢܝ ܨܡܡ̈ܐ ܣܗܪܝܐ ܒܚܙܝܐ ܝܬ ܠܗܝ ܝܠܗܝ ܓܘ ܫܘܪܝܐ ܕܟܠ ܫܪܝܢܐ ܦܠܝܛܐ ܡܢ ܠܒܐ، ܐܢ ܗܘܐ ܝܡܝܢܝܐ ܝܠܗ، ܝܥܢܝ ܦܠܝܛܐ ܡܢ ܓܒܐ ܝܡܝܢܝܐ ܝܠܗ ܫܪܝܢܐ ܪܬܢܝܐ، ܗܘ ܕܝܠܗ ܐܣܝܪܐ ܒܟܪܣܘܢܐ ܝܡܝܢܝܐ. ܐܝܡܢ ܕܟܡܫ ܟܪܣܘܢܐ ܝܡܝܢܝܐ، ܕܡܐ ܦܠܛ ܥܒܪ ܕܐܘܐ ܫܪܝܢܐ ܪܬܢܝܐ ܕܐܙܠ ܒܨܘܒܐ ܕܬܪܝ ܪܐܬܐ. ܚܙܝܐ ܝܬ ܐܟܐ ܗܘܠܗ ܦܪܫܐ، ܦܝܫܐ ܬܪܝ ܨܡܡ̈ܐ، ܝܥܢܝ ܬܪܝ ܫܪܝܢ̈ܐ ܟܠ ܚܕ ܐܙܠ ܠܚܕ ܪܬܐ ܒܪܩܘܒܠܝܬܐ. ܓܘ ܪܫܗ ܐܝܬܠܢ ܐܘܐ ܨܡܡܐ ܣܗܪܝܐ ܝܡܝܢܝܐ، ܗܘ ܕܩܪܚ ܠܗ ܒܫܡܐ ܕܨܡܡܐ ܪܬܢܝܐ، ܐܝܢܐ ܝܠܗ ܨܡܡܐ ܣܗܪܝܐ ܝܡܝܢܝܐ. ܘܐܝܟ ܕܗܘ ܐܝܬܠܢ ܓܘ ܓܒܐ ܣܡܠܝܐ، ܗܘ ܕܝܠܗ ܐܣܝܪܐ ܒܟܪܣܘܢܐ ܣܡܠܝܐ، ܘܡܫܠܛܢ ܓܘ ܥܒܪܬܐ، ܝܥܢܝ ܫܒܩ ܕܡܐ ܕܥܒܪ ܡܢ ܟܪܣܘܢܐ ܠܫܪܝܢܐ ܐܣܝܪܐ ܒܟܪܣܘܢܐ ܣܡܠܝܐ ܕܝܠܗ ܒܫܡܐ ܕܐܗܐ ܫܪܝܢܐ ܒܩܪܚ ܠܗ ܒܫܪܝܢܐ ܒܗܝܪܐ. ܐܝܡܢ ܕܟܡܫ ܟܪܣܘܢܐ ܣܡܠܝܐ، ܕܡܐ ܦܐܫ ܙܥܝܦܐ ܠܒܪܝܐ ܕܠܒܐ ܥܒܪ ܫܪܝܢܐ ܒܗܝܪܐ، ܘܠܐ ܕܥܪ ܠܐܕܢܘܢܐ ܣܡܠܝܐ ܟܕ ܬܡܐ ܐܝܬ ܨܡܡܐ ܬܪܝܢܝܐ ܕܨܘܦ̈ܐ ܕܓܙܡ ܕܥܪܬܗ ܠܨܘܒܐ ܕܐܕܢܘܢܐ ܣܡܠܝܐ. ܗܕܟܐ ܕܡܐ ܦܐܫ ܡܫܘܢܝܐ ܠܓܘ ܕܐܘܐ ܨܘܒܐ ܕܝܠܗ ܥܒܪ ܫܪܝܢܐ ܒܗܝܪܐ. ܦܗܕܟܐ ܐܘܐ ܨܡܡܐ ܣܗܪܝܐ ܒܗܝܪܐ ܒܗܘܐ ܨܘܒܐ ܦܬܝܚܐ ܠܐܘܐ ܓܒܐ ܩܕ ܐܙܠ ܫܒܩ ܕܡܐ ܕܪܚܫ ܡܢ ܟܪܣܘܢܐ ܠܐܕܢܘܢܐ. ܘܐܗܐ ܟܠܗ ܒܥܕܢܐ ܕܟܡܫܬܐ ܕܟܪܣܘܢܐ ܒܗܘܐ ܚܠܘܨܝܐ ܕܕܡܐ ܓܘ ܕܐܢܝ ܟܪܣܘܢܐ ܪܒܐ ܚܝܠܢܐ ܫܒܩ ܐܢܝ ܨܡܡ̈ܐ ܬܪܝܢܝܐ ܘܬܠܝܬܝܐ ܕܨܘܦ̈ܐ ܕܕܘܪܝ ܘܦܬܚܝ ܡܢܝܗܝ، ܒܪܩܘܒܠ ܕܝܗܝ ܐܢܝ ܨܡܡ̈ܐ ܣܗܪܝܐ ܩܕ ܡܫܘܬܦ ܓܘ ܙܝܥܬܐ ܕܕܡܐ ܨܘܒܐ ܕܫܪܝܢ̈ܐ ܟܠ ܚܕ ܓܘ ܓܒܗ، ܐܢ ܗܘܐ ܝܡܝܢܝܐ ܐܡܪܚ ܫܪܝܢܐ ܪܬܢܝܐ، ܘܐܢ ܗܘܐ ܣܡܠܝܐ ܝܠܗ ܫܪܝܢܐ ܒܗܝܪܐ. ܙܗܘܪ ܠܚܕ ܡܢܕܝ ܠܐܟܐ ܕܐܡܪܚ ܠܘܟ ܒܚܙܝܬ ܓܘ ܟܠܝܗܝ ܠܒܐ ܕܐܬܚ ܚܙܚ ܠܗ نفس ܓܘܢܐ ܗܘܝ ܕܝܠܗ ܓܘ ܓܒܐ ܝܡܝܢܝܐ، ܚܙܝܬ ܐܟܐ ܥܒܝܕܐ ܠܗ ܒܓܘܢܐ ܡܝܠܢܐ، ܐܝܢܐ ܓܒܐ ܣܡܠܝܐ ܒܚܙܝܬ ܝܠܗ ܣܡܘܩܐ ܦܩܘܚܐ. ܐܝܐ ܒܪܡܙܐ ܠܚܕ ܡܢܕܝ، ܐܬܚ ܡܟܡܠܚ ܠܗ ܓܘ ܦܬܠܬܐ ܕܕܡܐ ܓܘ ܠܒܐ. ܦܐ ܐܝܬܘܬܐ ܕܓܘܢܐ ܡܝܠܢܐ ܠܡܐ ܗܘܐ ܘܐܗܐ ܣܡܘܩܐ ܠܡܐ ܗܘܐ. ܙܗܘܪ ܐܟܐ ܐܝܬܠܘܟ ܚܕܟܡܐ ܡܐܢ̈ܐ ܐܬܝܐ ܠܐܕܢܘܢܐ ܝܡܝܢܝܐ، ܐܢܝ ܡܐܢ̈ܐ ܩܪܚ ܠܗܝ ܒܫܡܐ ܕܘܪ̈ܝܕܐ، ܟܕ ܘܪ̈ܝܕܐ ܡܝܬܝ ܕܡܐ ܠܠܒܐ، ܘܫܪܝܢ̈ܐ ܝܢܒܠܝ ܕܡܐ ܡܢ ܠܒܐ ܠܒܪܝܐ ܕܠܒܐ. ܗܕܟܐ ܫܪܝܢ̈ܐ ܡܪܚܘܩܐ ܝܠܗܝ ܕܡܐ ܡܢ ܠܒܐ، ܘܘܪ̈ܝܕܐ ܡܕܥܘܪܐ ܝܠܗܝ ܕܡܐ ܠܠܒܐ. ܐܝܬܠܢ ܡܠܘܐܐ ܕܦܬܠܬܐ ܕܕܡܐ ܓܘ ܠܒܐ. ܕܐܟܝ ܦܬܠ ܕܡܐ ܓܘܝܐ ܕܠܒܐ. ܐܗܐ ܪܘܫܡܐ ܡܢܗܘܪ ܠܢ ܟܠܝܗܝ ܐܢܝ ܡܫܩܠܐ ܕܒܪܝ ܡܬܚܐ ܕܦܬܠܬܐ ܕܕܡܐ ܓܘ ܠܒܐ. ܡܫܪܘܝ ܠܘܟ، طبعا ܓܘ ܪܘܫܡܘܟ ܗܘܠܗ ܡܘܬܒܐ ܪܩܡܐ ܩܐ ܟܠ ܚܕ ܡܫܩܠܐ ܕܒܪܐ ܒܫܘܠܫܠܐ. ܐܝܟ ܚܙܝܐ ܕܐܟܐ ܐܢܝ ܬܪܝ ܝܠܗ ܪܩܡܐ ܕ1، ܟܕ ܬܪܬܢܝܗܝ ܥܡ ܚܕܕܐ ܡܫܪܝ، ܝܥܢܝ ܐܝܬܠܘܟ ܐܟܐ ܪܩܡܐ 1 ܝܠܗ ܡܘܫܪܐ ܠܐܘܐ ܪܘܫܡܐ، ܕܝܠܗ ܚܙܝܐ ܕܓܪܐ ܡܝܠܢܐ، ܐܝܬ ܗܘܝ ܠܘܟ ܥܒܪ ܕܐܘܐ ܡܐܢܐ، ܘܗܪ ܗܕܟ ܥܒܪ ܕܐܘܐ ܡܐܢܐ. ܐܢܝ ܬܪܝ ܡܐܢ̈ܐ ܩܪܚ ܠܗܝ ܡܢ ܫܘܦܝ ܒܫܡܐ ܕܘܪܝܕܐ ܚܠܝܠܐ ܥܠܝܐ، ܟܕ ܡܕܥܪ ܕܡܐ ܡܢ ܣܗܡܐ ܥܠܝܐ ܕܓܘܫܡܐ، ܝܥܢܝ ܡܢ ܪܘܫܐ ܘܩܕܠܐ ܘܪܫܐ، ܡܕܥܪ ܠܠܒܐ، ܠܐܕܢܘܢܐ ܝܡܝܢܝܐ، ܘܗܪ ܗܕܟ ܘܪܝܕܐ ܚܠܝܠܐ ܬܚܬܝܐ، ܗܘ ܕܡܕܥܪ ܕܡܐ ܡܢ ܓܘܫܡܐ ܡܝܬܐ ܠܗ، ܡܢ ܣܗܡܐ ܬܚܬܝܐ ܕܓܘܫܡܐ ܠܐܕܢܘܢܐ ܝܡܝܢܝܐ. ܘܐܡܪܐ ܝܠܗ ܬܪܬܢܝܗܝ ܐܝܟ ܕܚܙܝܐ ܓܘܢܝܗܝ ܡܝܠܢܐ، لأنه ܐܡܪܐ ܡܘܒܠ ܕܡܐ ܡܣܟܢܐ ܒܐܘܟܣܝܓܝܢ ܡܢ ܣܗܡܐ ܬܚܬܝܐ ܘܣܗܡܐ ܥܠܝܐ، ܬܪܬܢܝܗܝ ܝܠܗ ܡܣܟܢܐ ܒܐܘܟܣܝܓܝܢ. ܦܐ ܗܕܟܐ ܡܒܝܘܢܐ ܝܠܗ أنه ܕܡܐ ܕܗܘܐ ܡܣܟܢܐ ܒܐܘܟܣܝܓܝܢ ܒܗܘܐ ܓܘܢܗ ܡܝܠܢܐ. ܐܝܐ ܝܠܗ ܕܐܡܪܢ ܡܢ ܓܒܐ ܝܡܝܢܝܐ ܒܚܙܬܐ ܓܒܐ ܡܝܠܢܐ، لأنه ܓܘܢܐܝܬ ܕܡܐ ܐܟܐ ܝܗܘܐ ܡܣܟܢܐ ܒܐܘܟܣܝܓܝܢ. ܐܝܢܐ ܓܘ ܓܒܐ ܣܡܠܝܐ ܐܡܪܐ ܝܠܗ ܕܡܐ ܗܘܐ ܥܬܝܪܐ ܒܐܘܟܣܝܓܝܢ، ܠܗܕܟ ܡܒܝܢ ܓܘܢܐ ܕܕܡܐ ܒܣܡܘܩܐ ܦܩܘܚܐ. ܡܢ ܒܬܪ ܟܦܫܬܐ ܕܕܡܐ ܡܢ ܣܗܡܐ ܥܠܝܐ ܘܬܚܬܝܐ ܕܓܘܫܡܐ ܓܘ ܐܕܢܘܢܐ ܝܡܝܢܝܐ، ܦܐܫ ܙܥܝܦܐ ܐܕܢܘܢܐ ܝܡܝܢܝܐ ܥܒܪ ܟܡܫܬܐ ܕܐܢܐ ܥܓܒܪܝܬܐ، ܡܐ ܕܙܥܦ ܕܡܐ ܕܢܚܬ ܠܣܗܡܐ ܬܚܬܝܐ ܕܝܠܗ ܟܪܣܘܢܐ ܝܡܝܢܝܐ. ܟܪܣܘܢܐ ܝܡܝܢܝܐ ܩܒܠܐ ܝܠܗ ܕܡܐ ܕܐܬܝܐ ܡܢ ܐܕܢܘܢܐ. ܗܕܟܐ ܥܒܪ ܕܐܗܐ ܨܡܡܐ ܬܠܝܬܝܐ ܕܨܘܦܐ، ܗܘ ܕܬܚܒ ܠܗ ܨܘܒܐ ܕܕܡܐ ܒܕܐܗܐ ܨܘܒܐ ܒܣ. ܚܪܬܐ ܐܡܪܐ ܥܕܢܐ ܕܟܡܫ ܟܪܣܘܢܐ، ܙܥܦ ܟܪܣܘܢܐ ܝܡܝܢܝܐ، ܙܥܦ ܕܡܐ ܠܫܪܝܢܐ ܪܬܢܝܐ. ܟܡܫ ܠܗ ܐܗܐ ܟܪܣܘܢܐ ܚܙܝܐ ܕܚܠܝܡܘܬܐ ܕܓܘܕܢ̈ܐ، ܐܗܐ ܡܥܕܪܢܐ ܩܐ ܙܥܦܬܐ ܕܕܡܐ ܒܚܝܠܐ ܥܒܪ ܫܪܝܢܐ ܪܬܢܝܐ. ܐܘܐ ܫܪܝܢܐ ܪܬܢܝܐ ܝܠܗ، ܚܙܝ، ܗܪ ܕܐܟܝ ܕܝܠܗ ܦܠܛܐ ܡܢ ܠܒܐ ܦܝܫܐ ܝܠܗ ܬܪܝ ܫܪܝܢ̈ܐ ܩܐ ܟܠ ܪܬܐ، ܐܢ ܗܘܝܐ ܪܬܐ ܝܡܝܢܝܬܐ ܝܢ ܪܬܐ ܣܡܠܝܬܐ. ܚܫ ܠܗ ܪܬܐ ܝܡܝܢܝܬܐ ܠܐܘܐ ܓܒܐ، ܘܚܫ ܠܗ ܪܬܐ ܣܡܠܝܬܐ ܒܕܐܗܐ ܓܒܐ. ܦܐ ܐܘܐ ܫܪܝܢܐ ܡܘܒܘܠܐ ܝܠܗ ܕܡܐ ܐܝܟ ܓܘܢܐ ܕܡܒܝܘܢܐ ܡܣܟܢܐ ܒܐܘܟܣܝܓܝܢ. ܐܘܐ ܫܪܝܢܐ ܝܠܗ ܫܪܝܢܐ ܠܚܘܕܝܐ ܓܘ ܓܘܫܡܐ ܕܡܘܒܠ ܕܡܐ ܡܣܟܢܐ ܒܐܘܟܣܝܓܝܢ. ܐܝܢܐ ܫܪܝܢ̈ܐ ܐܚܪ̈ܢܐ ܕܐܝܬ ܓܘ ܓܘܫܡܐ ܟܠܝܗܝ ܗܘܝ ܦܠܝܛܐ ܡܢ ܒܗܝܪܐ ܘܐܢܝ ܕܝܠܗܝ ܥܬܝܪ̈ܐ ܒܐܘܟܣܝܓܝܢ. ܒܣ ܫܡܪܚ ܫܪܝܢܐ ܪܬܢܝܐ ܗܘ ܗܘܐ ܡܣܟܢܐ ܒܐܘܟܣܝܓܝܢ. ܡܘܒܠ ܠܗ ܕܡܐ ܫܪܝܢܐ ܪܬܢܝܐ، ܕܡܐ ܠܪܐܬܐ ܘܬܡܐ ܒܪܝܐ ܬܚܠܦܬܐ ܕܗܘܦܐ. ܐܝܟ ܕܝܕܥܚ ܓܘ ܪܐܬܐ، ܐܚܢܝ ܡܥܒܪܚ ܗܘܐ ܥܒܪ ܣܘܩܠܐ ܓܘ ܪܐܬܐ، ܗܘܐ ܗܘܐ ܒܪܝܐ ܥܬܝܪܐ ܒܐܘܟܣܝܓܝܢ. ܘܐܝܡܢ ܡܦܠܛܚ ܗܘܐ ܡܢ ܪܐܬܐ، ܗܘ ܗܘܐ ܒܗܘܐ ܥܬܝܪܐ ܒܬܪܝ ܐܘܟܣܝܕ ܟܪܒܘܢ. بمعنى ܐܟܐ ܒܪܐ ܠܗ ܬܚܠܦܬܐ. ܫܩܠ ܠܢ ܐܘܟܣܝܓܝܢ ܘܡܦܘܠܛ ܠܢ ܬܪܝ ܐܘܟܣܝܕ ܟܪܒܘܢ. ܐܘܐ ܝܠܗ ܫܘܠܐ ܕܪܐܬܐ. ܦܐ ܗܕܟܐ ܡܒܝܘܢܐ ܠܢ ܓܘ ܐܣܟܝܡܐ، ܕܫܪܝܢܐ ܕܚܫ ܠܗ ܠܪܐܬܐ ܝܗܘܐ ܡܝܠܢܐ. ܘܕܥܪ ܡܢܗ ܥܒܪ ܘܪܝܕܐ ܪܬܢܝܐ، ܐܝܟ ܕܚܙܝܐ ܝܠܗ ܦܣܘܩܬܐ ܕ5، ܐܡܪܐ ܝܠܗ، ܘܪܝܕܐ ܪܬܢܝܐ ܡܕܥܘܪܐ ܝܠܗ ܕܡܐ ܥܬܝܪܐ ܒܐܘܟܣܝܓܝܢ ܠܐܕܢܘܢܐ ܣܡܠܝܐ ܡܢ ܬܪܝ ܪܐܬܐ. ܦܐ ܗܕܟܐ ܕܡܐ ܚܫ ܠܗ ܠܪܐܬܐ ܡܣܟܢܐ ܒܐܘܟܣܝܓܝܢ ܘܕܥܪܗ ܥܬܝܪܐ ܒܐܘܟܣܝܓܝܢ، دلالة ܝܠܗ إنه ܒܪܐ ܠܗ ܬܡܐ ܬܚܠܦܬܐ ܕܗܘܦܐ. ܕܡܐ ܛܘܠܩ ܠܗ ܬܪܝ ܐܘܟܣܝܕ ܟܪܒܘܢ ܘܩܢܐ ܠܗ ܐܘܟܣܝܓܝܢ ܘܕܥܪܗ ܠܐܕܢܘܢܐ ܣܡܠܝܐ ܘܗܘ ܗܘܐ ܥܬܝܪܐ ܒܐܘܟܣܝܓܝܢ. ܠܐܟܐ ܚܙܝܐ ܝܘܚ ܐܝܬܠܢ ܘܪܝܕܐ ܪܬܢܝܐ ܕܝܠܗ ܕܥܪܐ ܠܐܕܢܘܢܐ ܣܡܠܝܐ، ܘܐܢ ܘܪܝܕܐ ܝܠܗ ܒܓܘܢܐ ܡܝܠܢܐ، ܝܥܢܝ ܒܚܠܬܐ ܣܡܘܩܐ ܦܩܘܚܐ، ܘܐܢ ܘܪܝܕܐ ܐܝܟ ܕܚܙܚ ܚܪܬܐ ܓܘ ܕܘܪܬܐ ܪܬܢܝܬܐ ܝܠܗ ܘܪܝܕܐ ܠܚܘܕܝܐ، ܕܡܕܥܪܝ ܕܡܐ ܘܗܘ ܕܡܐ ܗܘܐ ܥܬܝܪܐ ܒܐܘܟܣܝܓܝܢ. ܠܐ ܐܝܟ ܕܐܢܝ ܘܪܝܕܐ ܕܚܠܝܠܐ ܥܠܝܐ ܘܬܚܬܝܐ، ܐܢܝ ܕܝܗܘܐ ܡܣܟܢ̈ܐ ܒܐܘܟܣܝܓܢ، ܡܢ ܗܕܟ ܡܘܒܝܢܐ ܡܝܠܢ̈ܐ. ܐܝܢܐ ܘܪ̈ܝܕܐ ܪ̈ܬܢܝܐ ܒܗܘܝ ܥܬܝܪ̈ܐ ܒܐܘܟܣܝܓܢ، ܡܢ ܗܕܟ ܡܒܝܢܝ ܒܓܘܢܐ ܕܣܡܘܩܐ ܦܩܘܚܐ. ܦܗܕܟܐ ܕܥܪܐ ܕܡܐ ܠܐܕܢܘܢܐ ܝܡܝܢܝܐ ܘܗܘ ܗܘܐ ܥܬܝܪܐ ܒܐܘܟܣܝܓܢ، ܚܪܬܐ ܒܟܡܫܬܐ ܕܐܕܢܘܢܐ ܣܡܠܝܐ ܦܚܠܬܐ، ܒܙܥܐ ܒܕܡܐ ܠܟܪܣܘܢܐ ܣܡܠܝܐ، ܘܟܡܫܬܐ ܕܟܪܣܘܢܐ ܣܡܠܝܐ ܡܥܒܕ ܠܙܥܦܬܐ ܕܕܡܐ ܠܒܗܝܪܐ، ܐܘܐ ܫܪܝܢܐ ܒܗܝܪܐ ܝܠܗ، ܒܐܡܪܐ ܝܠܗ ܗܘ ܝܠܗ ܕܩܒܠ ܕܡܐ ܐܬܝܢܐ ܡܢ ܟܪܣܘܢܐ ܣܡܠܝܐ ܘܗܘ ܕܡܐ ܗܘܐ ܥܬܝܪܐ ܒܐܘܟܣܝܓܢ، ܩܕ ܡܫܢܐ ܠܗ ܠܟܠܝܗܝ ܡܢܘ̈ܬܐ ܐܚܪ̈ܢܐ ܕܓܘܫܡܐ، ܐܢ ܗܘܝ ܥܠܝܐ ܡܢ ܩܕܠܐ ܘܪܘܫܐ ܘܪܫܐ، ܘܬܚܬܝܐ ܠܣܗܡܐ ܐܚܪܢܐ ܕܓܘܫܡܐ. ܫܒܘܩ ܡܢ ܬܪܝ ܪ̈ܐܬܐ، ܗܘ ܒܗܝܪܐ ܠܐ ܢܒܠ ܕܡܐ ܐܠܝܗܝ، ܟܕ ܫܪܝܢܐ ܪܬܢܝܐ ܝܠܗ ܢܒܘܠܐ ܕܡܐ ܐܠܝܗܝ، ܠܬܪܝ ܪ̈ܐܬܐ. ܐܝܢܐ ܫܪܟܐ ܕܣܗܡܐ ܐܚܪܢܐ ܕܓܘܫܡܐ، ܒܝܕ ܒܗܝܪܐ ܝܡܛܐ ܠܗܝ ܕܡܐ، ܘܗܘ ܕܡܐ ܗܘܐ ܥܬܝܪܐ ܒܐܘܟܣܝܓܢ. ܐܝܢܐ ܫܪܝܢܐ ܪܬܢܝܐ ܐܝܟ ܕܐܡܝܪܢ، ܗܘܐ ܕܢܒܠ ܕܡܐ ܡܣܟܢܐ ܒܐܘܟܣܝܓܢ ܡܢ ܣܗܡܐ ܝܡܝܢܝܐ ܠܬܪܝ ܪ̈ܐܬܐ ܩܕ ܒܪܝܐ ܬܚܠܦܬܐ، ܘܕܐܗܐ ܥܪܥ ܒܪ ܘܪܝܕܐ ܪܬܢܝܐ ܠܐܕܢܘܢܐ ܣܡܠܝܐ، ܚܪܬܐ ܠܟܪܣܘܢܐ ܘܥܒܪ ܒܗܝܪܐ ܦܐܫ ܡܫܘܢܝܐ ܠܟܠܝܗܝ ܡܢܘ̈ܬܐ ܐܚܪ̈ܢܐ ܕܓܘܫܡܐ. ܐܗܐ ܡܢ ܦܬܠܬܐ ܕܕܡܐ ܓܘ ܠܒܐ، ܡܚܙܘܝܐ ܠܢ ܐܢܐ ܨܘܒܐ ܕܪܚܫܬܐ ܕܕܡܐ ܕܐܟܝ ܝܠܗ. ܒܐܡܪܐ ܝܠܗ، ܐܝܟ ܕܝܬ ܚܙܝܐ، ܚܙܝ ܓܘܕܢ̈ܐ ܕܐܕܢܘܢ̈ܐ ܒܘܫ ܪܩܝܩܐ ܝܠܗܝ ܒܪܒܐ ܡܢ ܓܘܕܢ̈ܐ ܕܟܪܣܘܢ̈ܐ. ܬܪܬܢܝ ܐܕܢܘܢ̈ܐ ܓܘܕܢ̈ܐ ܒܘܫ ܝܗܘܝ ܪܩܝܩܐ ܡܢ ܟܪܣܘܢ̈ܐ. ܐܗܐ ܝܠܗ ܥܛܦܐ ܠܟܡܝܘܬܐ ܕܚܠܘܨܝܐ ܕܣܢܩܝ ܐܠܝܗܝ، ܩܕ ܙܥܦܝ ܕܡܐ ܒܝܗܝ ܠܣܗܡܐ ܐܚܪܢܐ. ܐܝܟ مثلا، ܐܝܟ ܕܝܘܚ ܒܐܡܪܐ ܓܘ ܐܕܢܘܢ̈ܐ ܕܡܐ ܐܝܡܢ ܕܟܡܫ ܠܗܝ ܒܢܚܬ ܠܟܪܣܘܢ̈ܐ، بمعنى ܗܪ ܦܐܫ ܕܡܐ ܓܘ ܠܒܐ. ܝܥܢܝ ܡܢ ܣܗܡܐ ܥܠܝܐ ܢܚܬ ܠܣܗܡܐ ܬܚܬܝܐ. ܗܕܟܐ ܠܐ ܣܢܩ ܐܕܢܘܢܐ ܠܚܕ ܚܝܠܐ ܓܘܪܐ ܩܕ ܙܥܦ ܠܕܡܐ. ܗܘ ܓܘܢܐܝܬ ܐܝܡܢ ܡܛܐ ܡܠܐ ܐܘܐ ܐܕܢܘܢܐ ܕܡܐ ܒܓܢܗ ܒܨܠܐ، ܣܒܒ ܨܡܡܐ ܝܠܗ ܦܬܝܚܐ ܠܐܠܬܚ. ܦܐ ܚܕ ܟܡܫܬܐ ܙܥܘܪܬܐ ܟܠܗ ܐܘܐ ܕܡܐ ܒܨܠܐ ܠܟܪܣܘܢܐ. ܗܪ ܗܕܟ ܓܘ ܓܒܐ ܣܡܠܝܐ. وطبعا ܐܢܐ ܬܪܬܢܝ ܒܚܕ ܥܕܢܐ ܝܡܠܝ ܕܡܐ، ܐܝܟ ܕܐܬܚ ܫܩܠܚ ܠܗ ܚܪܬܐ ܓܘ ܫܠܛܢܬܐ ܥܠ ܡܚܝܬܐ ܕܠܒܐ. ܐܝܢܐ ܓܘܕܢ̈ܐ ܕܟܪܣܘܢ̈ܐ ܚܙܝܐ ܝܘܬ ܟܡܐ ܝܠܗ ܚܠܝܡܐ، لأنه ܐܝܡܢ ܕܟܡܫܝ ܐܢܐ ܬܪܝ، بالأخص ܟܪܣܘܢܐ ܣܡܠܝܐ، ܒܙܥܦ ܕܡܐ ܠܦܓܪܐ ܕܓܘܫܡܐ، ܦܓܪܐ ܕܒܪܢܫܐ. ܐܝܟ ܡܢ ܟܪܣܘܢܐ ܝܡܝܢܐ ܐܝܡܢ ܕܟܡܫ ܠܗ ܙܥܦ ܠܗ ܕܡܐ ܠܪܐܬܐ. ܘܟܪܣܘܢܐ ܣܡܠܝܐ ܐܝܡܢ ܕܟܡܫ ܠܗ ܒܙܥܦ ܕܡܐ ܠܒܗܝܪܐ ܩܕ ܐܙܠ ܟܠܗ ܓܒܢ̈ܐ ܕܓܘܫܡܐ. فإذن ܗܕܟܐ ܚܠܝܡܘܬܐ ܕܟܪܣܘܢ̈ܐ ܒܗܘܝܐ ܒܘܫ ܡܢ ܐܕܢܘܢ̈ܐ. ܘܡܬܒ ܒܠܐ ܒܘܫ ܨܦܝܝ ܚܘܪ ܓܘ ܓܘܕܐ ܕܟܪܣܘܢܐ ܣܡܠܝܐ ܒܘܫ ܝܠܗ ܚܠܝܡܐ ܡܢ ܓܘܕܐ ܕܟܪܣܘܢܐ ܝܡܝܢܝܐ. ܐܗܐ ܐܬܝܐ ܡܢ ܩܘܪܒܝܘܬܐ ܕܬܪܝ ܪ̈ܐܬܐ ܠܠܒܐ، ܟܕ ܬܪܬܢܝ ܝܠܗ ܓܘ ܚܠܝܠܘܬܐ ܨܕܪܝܬܐ، ܩܘܪܒܐ ܕܠܒܐ ܝܠܗܝ، ܠܗܕܟܐ ܚܠܝܡܘܬܐ ܕܓܘܕܐ ܕܟܪܣܘܢܐ ܝܡܝܢܝܐ ܒܘܫ ܒܨܘܪܬܐ ܡܢ ܣܡܠܝܐ ܒܬ ܗܘܝܐ. ܘܣܡܠܝܐ ܕܝܠܗ ܚܠܡܬܐ ܪܒܐ ܟܕ ܕܡܐ ܦܐܫ ܙܥܝܦܐ ܒܚܝܠܐ ܥܒܪ ܫܪܝܢܐ ܒܗܝܪܐ ܠܟܠܝܗܝ ܣܗܡܐ ܐܚܪܢܐ ܕܓܘܫܡܐ ܡܢ ܪܫܐ ܗܠ ܨܒܥܐ ܕܐܩܠܐ. ܦܡܗܕܟ ܣܢܩ ܟܪܣܘܢܐ ܣܡܠܝܐ ܕܗܘܐ ܪܒܐ ܚܠܝܡܐ، ܪܒܐ ܩܘܝܐ، ܘܟܡܫ ܒܚܝܠܐ ܩܕ ܙܥܦ ܠܗ ܕܡܐ ܕܡܛܐ ܠܣܗܡܐ ܬܚܬܝܐ ܕܓܘܫܡܐ. ܐܗܐ بالنسبة ܕܚܠܝܡܘܬܐ ܕܓܘܕܢ̈ܐ ܕܫܪܝܢ̈ܐ ܘܘܪ̈ܝܕܐ. ܡܪܚ ܐܟܐ، ܒܫܘܪܝܐ ܕܫܩܠ ܠܢ ܐܡܝܪܢ، ܒܚܙܝܐ ܓܘ ܓܒܐ ܝܡܝܢܝܐ ܕܡܐ ܗܘܐ ܓܘܢܐ ܡܝܠܢܐ، ܟܕ ܒܐܡܪܐ ܝܠܗ، ܬܪܥܬܐ ܕܕܡܐ ܓܘ ܓܒܐ ܝܡܝܢܝܐ ܡܢ ܠܒܐ ܗܘܐ ܡܘܒܝܢܐ ܒܓܘܢܐ ܡܝܠܢܐ، ܐܝܢܐ ܓܘ ܓܒܐ ܣܡܠܝܐ ܒܗܘܐ ܒܓܘܢܐ ܣܡܘܩܐ. ܐܗܐ ܡܛܦܨܘܢܐ ܝܠܗ ܠܕܡܐ ܕܗܘܐ ܓܘ ܓܒܐ ܝܡܝܢܝܐ ܕܝܠܗ ܡܝܠܢܐ، ܝܠܗ ܥܝܕܐ ܐܝܬ ܡܣܟܢܐ ܒأكسجين، ܘܗܕܟܐ ܦܐܫ ܡܛܘܦܣܢܐ ܒܓܘܢܐ ܙܪܩܐ. ܐܝܢܐ ܟܐ ܓܘܢܐ ܙܪܩܐ ܠܐ ܝܠܗ ܡܪܐ ܕܕܡܐ ܝܠܗ ܙܪܩܐ. ܠܐ. ܝܥܢܝ ܟܕ ܚܫܒܬ ܕܕܡܐ ܕܝܠܗ ܙܪܩܐ ܠܐ ܝܠܗ ܕܘܙ، لأنه ܕܡܐ ܠܐ ܝܠܗ ܙܪܩܐ، ܐܝܢܐ ܒܠܚܘܕ ܝܗܘܐ ܣܡܘܩܐ ܚܫܟܢܐ، ܣܡܘܩܐ ܚܫܟܢܐ، ܘܡܢ ܪܚܫܬܐ ܥܒܪ ܘܪܝܕܐ ܕܝܠܗ ܩܘܪܒܐ ܕܫܛܚܐ ܕܓܠܕܐ، ܟܐ ܡܒܝܢ ܒܓܘܢܐ ܡܝܠܢܐ. ܐܝܟ ܕܚܙܬ ܘܪܝܕܐ ܕܐܝܕܘܟ ܕܝܗܘܝ ܡܒܝܘܢܐ ܥܠ ܫܛܚܐ ܕܓܠܕܘܟ. ܐܝ ܥܕܢܐ ܒܚܙܬ ܒܓܘܢܐ ܡܝܠܢܐ، ܝܢ ܙܪܩܐ. ܠܗܕܟ ܐܚܢܝ ܪܡܝܙܚ ܠܗ ܒܓܘܢܐ ܙܪܩܐ ܩܐ ܡܚܙܝܬܐ ܕأنه ܐܘܐ ܕܡܐ ܝܠܗ ܡܣܟܢܐ ܒأكسجين. ܐܝܢܐ ܗܘ ܚܕ ܒܓܢܗ ܝܠܗ ܕܡܐ ܣܡܘܩܐ ܚܫܟܢܐ، ܠܐ ܚܙܬ ܕܡܐ ܡܝܠܢܐ. ܐܝܢܐ ܓܘ ܓܒܐ ܣܡܠܝܐ ܡܒܝܘܢܐ ܠܢ ܓܘܢܐ ܣܡܘܩܐ، ܟܕ ܐܘܐ ܓܘܢܐ ܟܐ ܥܛܦ ܠܥܬܝܪܘܬܐ ܕܕܡܐ ܒأكسجين، ܡܢ ܗܕܟ ܡܒܝܢ ܒܓܘܢܐ ܕܣܡܘܩܐ ܦܩܘܚܐ، ܘܐܚܢܝ ܪܡܙܚ ܠܗ ܒܕܓܪܐ ܣܡܘܩܐ، ܟܕ ܗܘܐ ܪܡܙܐ ܠܕܡܐ ܥܬܝܪܐ ܒأكسجين. ܐܗܐ ܝܠܗ ܦܘܪܫܘܢܝܐ ܡܐ ܒܝܢ ܐܝܬܘܬܐ ܝܢ ܐܝܬܘܬܐ ܕأكسجين ܘܠܐ ܐܝܬܘܬܐ ܕأكسجين، ܡܢ ܡܒܝܢܬܐ ܒܓܘܢܐ ܙܪܩܐ ܡܢ ܒܘܨܪܐ ܕأكسجين، ܘܐܝܡܢ ܗܘܐ ܥܬܝܪܐ ܒأكسجين ܦܐܫ ܣܡܘܩܐ ܦܩܘܚܐ. ܗܠ ܐܟܐ ܒܡܛܝܐ ܝܘܚ ܠܦܪܩܬܐ ܕܐܗܐ ܕܪܫܢ، ܣܗܡܐ ܝܢ ܕܪܫܐ ܩܕܡܝܐ ܡܢ ܣܗܡܐ ܕܬܪܝ ܚܕ. ܒܗܝܒܝ ܬܦܩܚ ܒܝܘܟܘܢ ܓܗܐ ܐܚܪܬܐ ܓܘ ܕܪܫܐ ܐܬܝܢܐ. ܦܘܫܘܢ ܒܫܝܢܐ.